အားလုံးပဲမင်္ဂလာပါရှင်။ LS Go Story ကနေပြန်လည်ကြိုဆိုလိုက်ပါရစေ။ဒီနေ့မှာတော့ပရိသတ်တွေအတွက်စာရေးဆရာရင်းမင်းကမလို့ရေးသားထားတဲ့ဖွားမယ်စိန်နဲ့အပင်မိသူဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာဖြစ်ပါရစေ။သူ့နာမည်ကမတ်ကြီး။အသက်အပြည့်25နှစ်သက်သာပင်ရှိသေးတယ်။ဖခင်ကြီးဦးမောင်စန်းနဲ့မိခင်ကြီးဒေါ်တန်းမတို့ရဲ့တဦးတည်သောသမီးလေးပင်ဖြစ်ပါရစေ။မြို့ကြီးသူဖြစ်တဲ့မတ်ကြီးမှာချောမောလှပါတဲ့မိမချောလေးတဦးဖြစ်တဲ့မတ်ကြီးပြောင်းလိုက်ရင်ညာဘက်ပချိုင်လေးနဲ့တရက်ကလေးတခုကဖွေးကနေပေါ်လာရင်မြင်ရသူတိုင်းချစ်ခင်စိတ်တွေတပွားပွားဖြစ်ပေါ်စေပါရဲ့မကြီးကမိခင်ဖခင်တို့နဲ့ပျော်ပျော်ရွှင်ရွှင်နေထိုင်ရင်မှရုတ်တရက်ဆိုသလိုမိခင်ဖြစ်သူဒေါ်တန်းမှဆုံးပါသွားခဲ့ရှာတယ်။တမီးအမေမရှိတော့ရင်လည်းအဖေရှိပါရဲ့တမီးရဲ့ဘာမှအားမငင်နဲ့နော်ဖခင်ကြီးရဲ့စကားကြောင့်မကြီးခင်များအာတင်းထားရရှာပါရဲ့မိခင်ဖြစ်သူဒေါ်တန်းမှဆုံးပါသွားပြီးတနေ့တိုင်းတိုင်းထိမကြီးရဖခင်ကြီးနဲ့အတူတယောက်ပေါ်တယောက်အမေပြုရင်းနဲ့နေထိုင်လာခဲ့ကြတယ်။ဒါပေမဲ့မကြီးရဲ့ဖခင်ဦးမောင်စန်းကမိမတဦးကိုအိမ်ပေါ်ခေါ်တင်လာခဲ့တယ်။သူမိမရဲ့နာမည်မှာဒေါ်မကြီးဖြစ်ပါတယ်။ဒေါ်မကြီးကအဖိုးကြီးတဦးဖြစ်ပြီးဦးမောင်စန်းနဲ့ယူလိုက်တဲ့အခါမကြီးရဲ့မိတွေဖြစ်လာခဲ့တယ်။တမီးရဲ့တမီးမေမရှိတဲ့နောက်ပိုင်းအဖေနဲ့တမီးနှစ်ယောက်တည်းဒီအိမ်ကြီးထဲမှာပဲအချိန်ကုန်ဆုံးခဲ့ရတာမဟုတ်လား။အခုလိုအဖေနောက်အိမ်တောင်ပြုလိုက်တယ်ဆိုတာကလည်းတမီးလေးအပေါ်ရောအဖေပေါ်ရောကောင်းမထင်တာကြောင့်အဖေရွေးချယ်လိုက်တာပါသမီးရဲ့အဖေသဘောပါပဲဖေရဲ့ကျုပ်ဘက်ကခါးချောင်းချိုချာမပြောပါဘူးအဖေစီစဉ်သမျှကျုပ်လက်ခံပါရတော့မကြီးကအဲ့ဒါလို့ဆိုလေတော့ဖခင်ဦးမောင်စန်းနဲ့ဒေါ်မကြီးတို့မှပီတိဖြစ်နေကြတယ်ဒေါ်မကြီးကမကြီးအတွက်မိရွေးဖြစ်ပေမဲ့လေမကြီးပေါ်မှာသမီးအရင်လိုချစ်ခင်နေမကြီးကလည်းမိခင်အရင်လိုတံပြန်ဆက်ဆံလေတော့ဦးမောင်စန်းမှသဘောကျလို့မဆုံးပါဘူးဦးမောင်စန်းကမြို့ပေါ်မှာကုန်းတဲကြီးတူဖြစ်တဲ့အလျောက်အရောင်းဝယ်ကိစ္စများနဲ့ပတ်သက်ပြီးဦးမောင်စန်းရဲ့နေအိမ်မှာပွဲစားတို့လာရောက်တက်ကြတယ်။ထိုထဲမှာပွဲစားကလေးမောင်မျိုးတွင်တယောက်မှတခြားသူများထက်ပိုပြီးချောင်းပေါင်းမတက်လာတတ်တယ်။ညီမရဲ့အကူကညီမကိုတကယ်မေတ္တာရှိရပါကွယ်။အဲ့ဒါကြောင့်အကူမေတ္တာတွေကိုလက်ခံပေးပါလားယင်။အိုးအကူမျိုးတွင်နေတော့ခက်လာပါတော့။ကျုပ်ကအဖေနဲ့အမေစကားကိုပဲနားထောင်တာ။အဖေတို့မေတို့ဘက်ကသဘောမတူရင်ကျုပ်ဘက်ကလည်းသဘောကျမှာမဟုတ်ဘူး။ဒါဖြစ်လေအကိုလေဂျေးလေးရဲ့အဖေကိုပြောကြည့်ပါဦးမယ်ဂျေးလေးဖေဘက်ကလက်ခံရင်ဂျေးလေးအကိုကိုလက်ခံမင်းမဟုတ်လားယင်မောင်မျိုးတွင်ကမြို့သားလူချောတူပင်မဂျေးဘက်မှလက်ခံခြင်းပေးမယ်လေမိမတို့ပေပေဟန်ဆောင်ပြီးမိဘများလက်ခံမှလက်ခံနိုင်မယ်လို့ပြောလိုက်တယ်မောင်မျိုးတွင်တယောက်မဂျေးအနီးတွေ့ကပ်နေတာကိုဒေါ်မကြီးတယောက်လုံးလုံးသဘောမကျပါဘူးမောင်မျိုးတွင်ကလည်းသူ့ကိုမြင်နိုင်မျက်တောင်နေကြီးဖြစ်ကြည့်တတ်တဲ့ဒေါ်မကြီးကိုကြောက်ရွံ့မိတယ်မကြီးကလည်းမိဘများသဘောလိုပြောလေလို့မောင်မျိုးတွင်မှာမကြီးရဲ့ဖခင်ထံကဲ့ရတော့တယ်။မကြီးရဲ့ဖခင်ကြီးကိုမကြီးပေါ်မှာမေတ္တာရှိလို့တောင်းရင်လက်ထက်ချင်းကြောင်းများပြောလေတော့ဦးမောင်စန်းကဝမ်းသာအားရဝင်သဘောတူတယ်။ဘဲနဲ့သဘောမတူဘဲနေလိုက်မလဲမောင်မျိုးတွင်ရဲ့။ဦးလေးလူချင်းနဲ့တမတ်ဆိုတာကလည်းမောင်မျိုးတွင်လုံးအုပ်စဘောရုပ်ချော်ပြီးဇနီးတယ်ပေါ်တစ္ဆာရှိမဲ့သူမျိုးပါပဲ။ဒီတော့ဦးလေးဘက်ကလက်ခံပါတယ်ကွာ။ဝမ်းသာလိုက်တာဦးလေးရဲ့။ချက်ကိုလက်ခံပေးလို့ကျေးဇူးတင်ပါတယ်ဗျာ။ဖခင်ဖြစ်သူမှာသဘောတူလို့မောင်မျိုးတွင်နဲ့မကြီးတို့ချစ်သူကြီးစားဖြစ်ရောက်ရှိသွားပါတယ်။သူဖြစ်ကိုကြည့်ပြီးအကိုကြီးကလည်းတော့ချစ်သူသမီးလေးကိုအဲ့ဒါလိုပြပြရောပဲသဘောတူလိုက်ရသလား။ဘာဖြစ်လို့လဲမိမရဲ့မောင်မျိုးတွင်ဆိုတာတခြားမှမဟုတ်တာအเจ้าတိတွေမှသဘောတူလိုက်တာပါကွာ။ဦးတော်အเจ้าမဲ့တိတိမတိတိရုပ်ချောတဲ့ယောက်ျားတွေကရှုပ်ပွေတဲ့နေရာမှာနှစ်ယောက်မရှိဘူး။ချစ်သူသမီးလေးကိုအပြော်ကြံသွားမှစိုးရင်နေတော့မင်းကလည်းစိတ်ပူတက်လိုက်တာကွာ။မင်းသမီးလေးပေါ်ချစ်တာအကိုကြီးသိပါတယ်။ဒါပေမဲ့မောင်မျိုးတွင်ကတော့လူကောင်းလေးပါကွာ။ဦးမောင်စန်းပြောတဲ့စကားတွေကဒေါ်မကြီးနားအတွင်းကိုမဝင်ရောက်ခဲ့ဘူး။မကြီးလေးပေါ်တစုံတစ်ခုလွဲမသွားမဲ့အဖြစ်ကိုဒေါ်မကြီးစိုးရိမ်နေတယ်။တရက်မှမောင်မျိုးတွင်ကမကြီးရဲ့အိမ်ကိုရောက်ရှိလာတဲ့အခါဒေါ်မကြီးကသူ့ကိုယ်တိုင်ပြင်ဆင်ထားတဲ့လက်ဖက်တုပ်ဖြင့်ဧည့်ခံပါတယ်။မောင်မျိုးတွင်ကလည်းဒေါ်မကြီးသူ့ပေါ်ပြောင်းလဲလာတယ်လို့တွေးရင်လက်ဖက်တုပ်ကိုအားရပါရစားတယ်။ထို့နေ့မကြီးတို့အိမ်မှာပြန်သွားပြီးနောက်ပိုင်းမောင်မျိုးတွင်မှာပျောက်ချက်မလာပျောက်သွားပါတော့တယ်။မောင်မျိုးတွင်ပျောက်ဆုံးသွားလို့မောင်မျိုးတွင်ရဲ့မိဘတွေကအပူတပြင်းလိုက်လံရှာဖွေကြရသလိုမကြီးမှလည်းမောင်မျိုးတွင်အတွက်စိုးရိမ်တော့ကာရရောက်ခဲ့ရပြီးနေနေညညမအိပ်နိုင်မစားနိုင်ဖြစ်နေရှာပါတယ်။ညနေဆောင်ချိန်မှနေဟာအတော်ပူပြင်းလွန်းနေရွာလမ်းမှထပ်သွားလာသူနေပါနေပြီးတချို့သွားလာစရာရှိလို့သွားလာနေကြသူများမှာတော့ဝါးကမောက်များကိုစောင်းပြီးတော့သွားလာနေကြတယ်။ကလေးသူငယ်များမှာအရေးရတဲ့မကြီးပင်ကြီးများအောက်မှာစော့ကစားနေကြတယ်။လူကြီးများကတော့သူ့ဆုနဲ့သူအရေးရတဲ့နေရာမှာဝိုင်းဖွဲကတန်းတုပ်သူကတုပ်
ဒီဘက်တောင်ခွာသူကခွာပြက်စကားကောင်းနေကြပါတယ်သူစဉ်ရွာလက်မတိုင်ပြေးလွားခုံပေါင်းနေရလူတအူတို့လူဟာအဝတ်စားများစုပ်ပြေးနေပြီးကောင်းမလဲအဝတ်စားစုံကြီးတစ်ခုစီးနောင်ထားပြီးနှုတ်မှာလာပြီးငါလာပြီငါလာပြီဟေ့ငါလာပြီအဆက်မပြတ်ပြောနေခဲ့တယ်ညလုံးတွေကလည်းကနာမငယ်ဘူးညနာချိန်မှာဖုံများနေပြေးပွားလို့နေတယ်ဟဲ့ဟိုမှာကြည့်ကြစမ်းလူကြီးများစကားဝိုင်းကတိတ်ဆိတ်သွားပြီးဒီဘူးကြီးရဲ့ပြ
ပပီရိုကြီးကြီးအောင်ရင်လက်ကိုချိုးပြီးကားလိုက်ပြန်တယ်။ဟဲ့ရှူးနေရတဲ့နဲ့အေးဘဲကအယူရွာထဲဝင်လာတယ်မသိဘူး။သူတို့ပြောနေကြစမှာပဲထိုးသူဟာအပင်အကိုရောက်လာပြီ။ကဲပြဟော်ရီကပရိသတ်ကြီးကိုတတကကားပြပါမယ်လို့ဟော်ရာကလက်ချိုးဟော်ရာကခြေချိုးဟော်ရာကလက်ချိုးပြလို့ဆိုပြီးလက်ခြေတွေကိုချိုးပြီးတော့ကားပြပြန်ပါတယ်။ကြည့်နေကြသူတွေကကြောင်ကြောင်ရှာမှထက်ရီမောဝေရဖြစ်နေလို့ရီမောကြတယ်။ဟဲ့အယူနေဘဲကလာလေအယူအယူဟုတ်လားအယူကဘယ်မှာလဲတတကြောက်တယ်တတကြောက်တယ်ဟဲ့ဩမလာနဲ့လေဟဲ့အမျိုးသမီးတုပ်ရဲ့အမေကြောင့်ယူနေသူမှာကြောက်ရွံ့ဟန်ဖြစ်လူအုပ်ကြားတွေကိုပြေးဝင်လေတော့ကလေးများနဲ့လူကြီးများကနေရာမှာထားပြေးခုန်ကြတော့တယ်နောက်ဆုံးမှာအယူတဦးသာလက်မဘေးမကြီးပင်မှာကျရင်ခဲ့တော့တယ်တကြီးရေရွာထဲမှာအယူတယောက်ရောက်နေတယ်ဗျဟေးဟုတ်လားဘသူတော့ကွာအကြောင်းကြားလာတဲ့ရွာသားကိုတကြီးဦးနောက်ချုံမိလိုက်တော့အာတကြီးရလေဗျအယူပါဆိုကျုပ်တို့ကသူ့နာမည်ပဲသိမှာတော့ဗျ။အော်အေးဟုတ်သားကွာ။ဓာတ်နဲ့ပဲမလဲအဲ့ဒီအယူကရွာလေးကမကြည့်ပြီးအောင်မှအိတ်နေရဲ့ဗျ။အယူသာပြောတာလူပုံစံကခက်တန်လေးဗျ။ဟေးကျုပ်တို့တကြီးကတော့တရေနဲ့ပဲပြော။အေးပါခွေးပူရ။မင်းပြောတဲ့အယူကဒုရွာကလူတွေကိုဒုတ်တွေနဲ့လိုက်ရိုက်နေလို့လား။အဲ့လိုတော့မလုပ်ပါဘူးဗျ။ကပြရဲဆိုလားပဲ။ကပြရဲဟုတ်လား။ဒါဆိုဒီအယူကအကြမ်းကြီးမဟုတ်ပါဘူးကွာ။သူ့ဘာသာနေပါစေ။ဟုတ်ကဲ့ပါတကြီး။ကျုပ်ကတကြီးတရားလာပြောပြတာပါအေးအေးအေးတောင်ထိုးရွာမှာထိုးအယူနေတာကတပတ်လောက်ရှိလာခဲ့ပြီအယူရဲ့နာမည်ကိုမသိတာကြောင့်အလုံးကဖိုးချိုလို့ခေါ်ကြတယ်အမြဲတစေပြုံးဆက်ဆာမျက်နှာထားကြောင့်အဲ့ဒါလို့ခေါ်ကြခြင်းပဲဟိတ်ကောင်ဖိုးချိုတော်တော်ပြန်တော့မလိုက်ခင်နဲ့မောင်တို့ကဖွားမယ်စိန်တို့အိမ်ကိုသွားမှလမ်းမှာအယူဖိုးချိုနဲ့စုံလီတဲ့အခါအယူဖိုးချိုကမောင်တို့နောက်ကိုလိုက်လာခဲ့တယ်မောင်တို့ကမလိုက်ခဲ့ဘူးတားမြင်နေရင်ဖွားမယ်စိန်တို့အိမ်ပေါဝါကိုရောက်လာခဲ့တယ်ဟဲ့မောင်တို့မဟုတ်လားချန်ပြင်းမအတန်ကြောင့်ကော့ပြက်ခဲမှာထိုင်နေတဲ့ဖွားမယ်စိန်ကလှမ်းပြီးတော့မေးလိုက်တယ်ဟုတ်တယ်ဖွားဘသူ့မောင်းထုံနေရတော့ဒီမှာအယူဖိုးချိုပါဖွားရဲ့ကျွန်တော်ကလိုက်လာလို့ပါဖိုးချိုဟုတ်သလားခေါ်ခဲ့သူ့ကိုပါဟုတ်ဟုတ်ကဲဖိုးချိုကြားတယ်နော်ဖွားကမင်းကိုခေါ်ခဲ့တယ်လာလာမောင်တို့ကဖိုးချိုကိုခေါ်ပြီးတော့ချန်ဝိုင်းအတွင်းကိုဝင်လာတယ်ဖိုးချိုမကရွာကမြင်မကောင်းလို့ပေးထားတဲ့ပစိုးနွမ်းလေးကိုကရောင်းကြိုက်ထားပြီးအပေါ်ပိုင်းမှာတော့ချီအင်းကြီးအနွမ်းကလေးကိုဝတ်ဆင်ထားတယ်အယူဖိုးချိုဟာဖွားမယ်စိန်ကိုမြင်တော့မျက်နာလေးအောက်ချပြီးမောင်တို့ဝင်ထိုင်တဲ့ထက်လက်ခုံပြီးမှငင်းကုတ်ကုတ်လေးမတက်ရက်နေရှာတယ်။ဒီကောင်လေးကမောင်ရင်းတို့ပြောပြောနေတဲ့အယူကလေးဖိုးချိုဆိုရလား။ဟုတ်ပါရဲ့ဖွား။ဖွားကကုတီသူ့ကိုမမြင်ဘူးသေးတာလားဗျ။အေးလေကွယ်။သူကရွာလေးပိုင်းမှာနေတော့ဖွားကလည်းဒီရက်ပိုင်းအိမ်ပြန်သိမ့်မထွက်ဖြစ်ဘူးလေ။ဒါကြောင့်မတွေ့ရသေးတာကွယ်။ဟုတ်မယ်။ဒီကောင်ဖိုးချိုကတော့ဖွားကိုမြင်တာနဲ့ငြင်းလို့ဗျ။တခြားလူတွေနဲ့ဆိုကပြရတာနဲ့အငြင်းကိုမနည်းဘူးဗျ။မောင်တို့ပြောတဲ့ဖိုးချိုချောင်းကိုနားထောင်ရင်ဖွားမယ်စိန်ကဖိုးချိုကိုကြည့်နေခဲ့တယ်။ကြည့်နေရင်မှလူမကျစွာဖြင့်မျက်မှောင်ကိုကျုပ်လိုက်ပြန်ပါတယ်။မောင်တို့ကတော့ဖိုးချိုကိုကြည့်နေတဲ့ဖွားမယ်စိန်ကို၎င်းဖွားမယ်စိန်ကိုမြင်တော့ခေါင်းလေးငုံငါညင်းနေရှာတဲ့ဖိုးချိုကို၎င်းကြည့်နေကြပါတယ်။ကောင်းလေဒီနားစီကိုလာခဲ့စမ်းပါကွ။ဖွားမယ်စိန်ကဖိုးချိုကိုခေါ်လိုက်တယ်။ဖိုးချိုကတော့ခေါင်းလေးငုံငါရက်နေစေပြီ။ဟဲ့ဖိုးချိုဖွားကမင်းကိုခေါ်နေလေကွာ။မောင်တို့ပြောပေမဲ့ဖိုးချိုကတော်တော်များမလောက်ဘူး။သူကမောင်တို့ကခုံမထပြီးဖိုးချိုလက်ကိုဆွဲပြီးတော့ဖွားမယ်စိန်အနီးကိုခေါ်သွားရတယ်။ဖွားမယ်စိန်အနီးကိုရောက်တော့လေမောင်တို့ရဲ့ကိုဖြစ်ကွဲကရက်နေပြန်တော့ကောင်းလေမိင့ဘေးရက်ကလာလေမိပြန်တော့လေမောင်တို့ကိုကွဲပြီးတော့ပုံနေပြန်တယ်ဖွားဒီကောင်ကဘာမှမသိဘူးဗျာကျွတ်တော့လေမိပြီးဘာမှမဖြေနိုင်ဘူးကျွတ်ရင်စားလိုက်လူဆုံရင်ကလိုက်ဒါပဲရတာပြောတဲ့ကဖွားမယ်စိန်ကခေါင်းကိုရမ်းပြီးတော့မဟုတ်သေးဘူးမောင်ရဲ့ဒီကောင်လေးကထူးခြားတယ်သူယူနေရဆိုတာတစုံတစ်ယောက်ရဲ့ပျောကားကြောင့်ပဲဒါကိုဖွားသေးချာတည်တယ်။ကဲပါကောင်းလေးလာပါဖွားနာ哦။မင်းဖြစ်နေတဲ့ຢာတွေကိုဖွားသေးချာစစ်ကြည့်ကျင်သေးတယ်။လာပါငါသားရဲ့။မောင်တို့ပြောလိုက်ပြီးနောက်ဖိုးချိုကိုချော့မော့ကခေါ်လိုက်တယ်။ဖိုးချိုကမောင်တို့နောက်မှာဖွားမစင်ခိုးကြည့်တယ်။ပြီးတော့ရှေ့ကိုခက်လေးလေးခြေလက်များပြန်လှမ်းလာခဲ့တယ်။လာပါသားရဲ့။ဖွားကငါသားကိုနှောက်ရှက်နေရတွေဖယ်ရှားပေးမှာပါ။လာပါကွယ်။ဖိုးချိုကကွပြက်ခင်းပေါ်တက်ထိုင်လိုက်တယ်။ဖွားမစင်နဲ့မျက်နှာချင်းဆိုင်အနီးထားလေးဖြစ်ထိုင်နေရင်းနဲ့ခေါင်းကိုငုံထားလိုက်ပါတယ်။
ဒီလိုငုံနေမှာမျက်လုံးလေးကိုပင့်ကြည့်ပြန်တယ်။တပန်းသူရဲ့လက်သေးတို့ကိုလည်းပတ်စပ်နဲ့ကိုက်နေပြန်ပါတယ်။ဖွားမေစင်ကဖိုးချူရဲ့ခေါင်းလေးအပေါ်ကိုသူရဲ့လက်နဲ့တင်းလိုက်ပြီးမျက်လုံးကိုမိလိုက်တယ်။ဖိုးချူကငြိမ်နေတယ်။ခဏများကြာတော့ဖွားမေစင်မျက်လုံးများပွင့်လာပြီးဖိုးချူကိုတနာကယူနာတက်တယ်မျက်ဝန်းများဖြစ်ကြည့်လေတယ်။ဖွားတင်တာမှန်နေရပဲ။အင်းလေငါသားမှာဖြစ်နေတာလေဖွားကူတ
ခတ်ထားပြီးပြောလိုက်ပြီးနောက်ကုပြက်ပေါ်မှာဆင်ပြီးဖယားခံကိုသွားပါတယ်။မောင်တူးမှလည်းဖွားမယ်စင်ခိုင်းတဲ့အတိုင်းလုပ်ရတယ်။ဖိုးချူကတော့ကုပြက်မှာထိုင်နေခဲ့ပါတယ်။ဖွားမယ်စင်ဖယားခံမှာပြန်ဆင်းလာတော့မောင်တူးနဲ့ဒေါ်ဝင်းတို့မှလည်းအသင်ပြန်ဆင်းထားပြီးကြပြီ။အမေလင်မန်းရပြီ။အေးမောင်တူးမောင်ရင်ရေခွက်ကိုရင်ပြီးဟုတ်ကဲ့ဒီမှာပါဖွား။မောင်တူးလည်းဖွားမယ်စင်ကိုရေခွက်ကမ်းပေးတယ်။မောင်တူးပေးတဲ့ရေခွက်ကိုရှားလိုက်တော့ဖွားမယ်စင်ကသူ့ရဲ့လက်တွဲမှာပါလာတဲ့အမောင်းတွေကိုထိုးရေခွက်အတွင်းကိုထည့်လိုက်ပြီးသူရဲ့ဘေးလက်ညှိုးပြေမှွင်းနှောက်လိုက်ပါတယ်။မှွင်းနှောက်နေမှအုံဖျားစေးတရားစေးတန်ခါစေးဟောရီမဲစင်းရဲ့စိတ်ဟဲ့ဒီကလေးမှထဲ့ထားတဲ့အပင်တွေတစ်ခုမှကြံပြန့်ထွက်စေပြောပြီးတော့မမ်းမုံထားတဲ့ရေခွက်ကိုဖိုးချိုကိုတောက်စေတယ်။ငါတာတောက်လိုက်ဒါမင်းအတွက်အကောင်းဆုံးစေးပဲတောက်လိုက်စမ်းဒေချာကုံအောင်တောက်ချပြစ်လိုက်စမ်းကွယ်ပြောလို့တော့ဖိုးချိုကချက်ချင်းပဲမောတောက်ပြစ်လိုက်ပါတော့တယ်။ထိုးရေကိုတောက်ပြီးတော့ဖိုးချိုဟိုဒီကြည့်တယ်။ပြီးတော့လှုပ်ရလာပြီးပြုတ်အန်ကျင်တယ်လို့ဖြစ်လာလို့ဖွားမယ်စင်ကလင်ပန်းကိုရှေ့ကိုချပေးလိုက်ကအံပြစ်လိုက်စမ်းသားရဲ့မင်းရဲ့ကိုယ်ထဲမှာရှိတဲ့မင်းကိုဒုက္ခပေးနေတဲ့ဟာတွေအကုန်ကုန်အောင်အံချပြလိုက်ပြောနေရင်မှပဲဖိုးချိုတယောက်တဝောဝောနဲ့အံချတော့တယ်ဖိုးချိုကများအတော်ကြာအောင်အော့အန်နေခဲ့တယ်အံလို့ပြီးသွားလေတော့လူကလည်းဖြောတော့တော့နဲ့အတော်ပင်ပန်းသွားပုံရတယ်ကဲလှဲ့ချလိုက်လှဲ့ချလိုက်အနားယူလိုက်အောင်ပြောပြီးတော့ဖိုးချိုကိုကုတ်ပြက်ခင်းပေါ်မှာလှဲ့အိပ်စေပါတယ်ဖိုးချိုအံထားတဲ့အရာတွေကိုကြည့်ရင်မောင်တိုးနဲ့ဒေါ်ဝင်းမှာမျက်လုံးများပြူနေကြတယ်။ဖိုးချိုအန်ထားတာတွေကစပေများထမင်းအစုတ်တွေအသားစာတွေဖြစ်နေခြင်းပဲ။ကဲမောင်တိုးရဲ့အဲ့ဒီဟာတွေနဲ့လင်ပန်းကိုတင်းကြိုင်းမှာမြင်းနဲ့တူပြီးတော့သွားပြစ်ချေးကွက်ဟောဟုတ်ခဲ့ပါဘွား။ဖွားမယ်စင်ခိုင်းတဲ့အတိုင်းမောင်တိုးကများပြူအန်ထားတာတွေကိုတင်းကြိုင်းကိုသွားကမြုပ်ပါရယ်။ဖိုးချိုကတော့ကုတ်ပြက်ခဲမှာအိပ်ပျော်နေရှာတယ်။ဖွားမယ်စင်မှာဖိုးချိုရဲ့အနီးကုတ်ပြက်ခဲမှာဆက်လက်ကြီးကိုဖွားရှာရင်ထိုင်နေခဲ့တယ်။အယူဖိုးချိုရဲ့မျက်လုံးတွေပွင့်လာခဲ့တယ်။အယူဖို့ချိုနေမှာမောင်တိုးတယောက်သာရှိတယ်။ဖွားမယ်စင်ကဖျားကမ်းမှာရောက်နေပြီဖြစ်ပြီးဒေါ်ဝင်းကညစာအတွက်မိဖို့ထဲမှာချက်ပြုတ်နေတယ်။ထို့စဉ်အယူဖို့ချိုမျက်လုံးပွင့်လာတာကိုမောင်တိုးသတိမထားမိဘူး။ရင်းနှီးချမ်းခဲ့တောင်ရင်ချမ်းပြင်းကိုငင်းမောနေခဲ့တယ်။အယူဖို့ချိုမှာတော့လဲနေရမှာထားတိုင်းလိုက်ပြီးမောင်တိုးကို၎င်းပဝင်းချင်းကို၎င်းမမြင်ဘူးမတွေ့ဘူးမရောက်ဘူးဟန်ဖြစ်တန်တော်ကြည့်နေခဲ့တယ်။ခေါင်းကိုပဲညာရွေရှားကြည့်နေခဲ့ပြီးနောက်အနီးမှာရှိနေတဲ့မောင်တိုးရဲ့ပခုံးကိုပုတ်ပြီးဟဲ့လူခမရဘသူလဲဟာဖိုးချိုမင်းပြန်နိုးပြီပဲဟဲ့လူကျုပ်မင်းနေရင်လေခမရဘသူလဲကျုပ်ကိုဘဲခေါ်လာရလဲဟေးဖိုးချိုကမောင်တိုးကိုမသိဟန်နဲ့မင်းနေတယ်မောင်တိုးမှာဖိုးချိုအမေကိုနားမလည်လို့ဖြေဖို့ခံနေတယ်ဟဲ့လူခမရပါလဲကျုပ်ကဘလို့လို့ဒီလိုရောက်နေရလဲဖြေလိမ့်ဗျာပြောရင်းနဲ့ဖိုးချိုကမောင်တိုးရဲ့ရှင်ဘက်ရှိအင်ဂျီစာကိုလက်နှစ်ဖက်ဖြင့်ဆွဲဆုပ်ကိုင်းပြီးတော့မေးတယ်မောင်တိုးကဖိုးချိုရဲ့အမူအရာနဲ့စကားတွေကိုနားထောင်ရင်းနဲ့ကြောင်အန်းကြည့်နေခဲ့တယ်။ဟာဗျာခမရကျုပ်မင်းနေရဖြစ်လေဖိုးချိုမင်းမင်းငါအင်ကြီးစာအခုလွတ်လိုက်နော်။ခမရလည်းကျုပ်မင်းနေရဖြစ်လေဗျာခမရကဘာတူလဲဓာတ်ကရောဘယ်နေရလဲဟဲ့ကောင်ဖိုးချိုအယူငါအင်ကြီးစာကိုလွတ်လိုက်နော်ပြီးမှငါအဆိုးမဆိုးနဲ့မောင်တိုးကသူ့ရဲ့အင်ကြီးစာကိုခက်တင်းတင်းဆဲဆုပ်ထားတဲ့ဖိုးချိုကိုဒေါသထွက်နေပြီဖိုးချိုကလည်းဒေါသများပြန်မောင်တိုးကိုစိုက်ကြည့်နေခဲ့တယ်။အမေနဲ့ဖွားရေဟောရီမှာကိုကြီးတိုးနဲ့အယူဖိုးချိုတို့ရံဖြစ်နေကြရတော့ဒီလိုလာကြပါအောင်ထွက်ကြည့်ကြပါအောင်စောကစားရံမှာပြန်လာတဲ့နန်းကြိုင်တယောက်ကုတ်ပြက်ခင်းပေါ်မှာသူတပြန်ငါတပြန်ဒေါသထွက်နေကြတယ်မောင်တိုးနဲ့အယူဖိုးချိုတို့ကိုမြင်လေတော့အော်ဟစ်ကခေါ်ပါတယ်သူကဒေါ်ဝင်းတယောက်မိဖို့အတွက်မှပြပြတလဲဟန်ဖြင့်အဝဲဆောက်ကြီးတစ်ခုကိုကင်ပြီးထွက်လာပါတယ်ဟဲ့မောင်တိုးနဲ့ဖိုးချိုဒါကဘာဖြစ်နေကြရတော့ကုတ်ပြက်နီးကိုရောက်တော့မောင်တိုးတို့ကိုမေးလိုက်တယ်မောင်တိုးကလည်းဒီမာလေးအယူရဒီကောင်နိုးလလာချင်းဟိုမေးဒီမင်းနဲ့ကျုံရင်ဘက်ကအင်ဂျီစာကိုဆွဲထားတာလှုပ်ဆိုလဲမလှုပ်ဘူးဘလို့အယူလဲမသိပါဘူးဗျာဟဲ့ဖိုးချိုလွတ်လိုက်လေကွယ်ကြော်ယူမော့ဘူးခမရတို့ကဘယ်သူတွေလဲကျုပ်ကဘာလို့ဒီကိုခေါ်ထားကြရလဲဘာလဲကျုပ်ဖေစီကငွေလိန်တောင်းကျင်နေကြရလားဟင်အမေအယူကလာကြည့်ပါလားကွာငါလက်သေးစာစားကျင်နေရလားခွေးမသားဟဲ့မောင်တိုးမလှုပ်ပါနဲ့ဟဲ့ဖိုးချိုစကားကြောင့်မောင်တိုးတယောက်လက်သေးလက်မောင်တန်းနေတော့တယ်ဒေါ်ဝင်းနဲ့နန်းကြိုင်တို့ကဆွဲတားကြရတယ်။ဒီလိုဆွဲရင်ဖိုးချိုကတွန်းလိုက်လို့မောင်တိုးတယောက်ရှိန်လုံကကုတ်ပြက်ပေါ်မှာကြာတော့တယ်။ဝိုင်းဆွဲကြတဲ့
周围那男仔嘛，现在别被那个骂了嘞。哈瓜，忙多多大的钱呢？来家里嘛，供他拿嘞。婆舅哥先表哥阿克来钱，还讲呢，阿哥也来家生。花美生培养干嘛生拿去嘞？现在倒霉，忙多呢，婆舅都骂嘞。花美生一旦交一旦大嘞，不露嘞骗你家人哈？培养些姑娘让飘飘们些可以哦。我讲忙多，把路勒地勒忙等你伢拿来嘿。婆阿大哥，对。我讲我哟，把你养老你伢嘞。第二路的阿公侬啊，么讲呢都得养妈妈抱。培养你的，把骗你的，说了对钱嘞。刚刚没买包，阿苦了撇。花美生多大团那位？忙多路你妈，多为侬大米么洗了不？每个人都多大团的了，弥补了温暖家位。都车马超哪趟你家嘞？他说就没来撇里边，就把路挑上你伢嘞。婆舅阿花美生我没嘞，嘿，忙多。真我真地要被路边帮小兰的来说了表变来，好给吧？花美生是看在忙多个，婆舅个三马送提身边来的，忙多表的庙嘞，婆舅嘛单到嘞哪趟你个嘞？别讲工程地多钱嘛咯，他说就该修你了不？哎，冇包，就该修给了不？大包瓜，明个修婆舅呗哈，哈冇好大边，就那每个庙对嘛边，比如就个庙大，就皮个得天机乌毛毛。就跟阿皮阿妹们撒开门，不会啥漏漏的。但是明阿不如老被收到了，就来没丢里边。毛多呢，收铺主这片毛苗墩叶，撒开那个花梅生那汤里嘞。毛英那边个毛苗墩呢 ？OK， 毛苗墩。毛英个阿皮呢，表姐看下路收到多啦。他个毛英把马路蒙他片里都个楼来打张玫瑰，就来拿来了包边，就把张的路片阿打来收那个。老被周伯们路蒙他骗你也读书拿来，不是得老傻娃来怀？给的路说一片毛衣，那什么米了半年是得的嘞？没理着毛苗墩身上的，身上的人，阿里那个周七都没进入阴暗的边拉拉，连马扛女也做木拉拉，扛女他们要木皮，连皮个阿边一里马就米皮太尼亚拉，阿里那白那周爬马慢慢米罗边，表里罗爬没生啊，对对傻傻的进你去嘞。这路所以毛爷应我没压力吧 ？OK， 这里阿来拿娃嘞，当来当妈妈嘞边，这个给点别的独立出来，就得来压娃呗。婆那天阿哥哥就给着娃嘞边，他们老板的我们给着娃那瓜。毛苗对阿哥别帮忙生病，婆们生年忙多个给着嘞，忙多嘛别别得来当面嘞。啥娃嘞哥呀，就给着不要钱。阿哥如婆如记住叫，就顾路边刚拿了吧，蛮好用的，就不话讲。陪路帮咱骗你们来么地方呗？忙苗顿是干啥？忙多嘛？忙苗顿我在哪里啥嘞？俺你呀，没有阿姑罗的话，让俺吃家嘞。大家没我不多嘛，提开俺们老板瓜。OK， 这里阿姑说变来刚没说了，就也因我变进来边。阿姑罗来不被嘛八卦，就变弄阿婆呢。阿姑来扩大进来边，就也接受新娘，接受实情了吧？忙苗顿俺当说来了，接受实在的保留了。花如不干，没路子嘛鬼！这苦了谁嘞？毛爷嘛先多些内地嘞，毛爷苦了变多人嘞，特别也没表奶妈不咯，没表奶爹，提着花如来开杯没？他看毛爷把漂亮的皮肤，身背起那张木鬼，这就他妈的破爷，这就他妈的偏。毛苗对我王大龙龙面一面站了开嘞，头脑忙多个，毛苗对我都愿意硬是个靠大杯，阿为啥来一木出事嘞？比那伢子他们三家杯。都也挨骂打挨死嘞，哪天你要骂打，得有阿龙个毛苗队呢没事被杀嘞。阿有破旧路阿龙看你家的毛苗队吗？阿偏偏阿龙个得些多家里了，问打问呢偏公家娃哩，阿么彪啦？提讲你个小姨得打奶奶呢，好啥事没帮你办喽？得只有闹出阿彪嘞，毛苗队阿嘞都把高门被家喽，接住店长面彪杀嘞。哪天你们呢骂怕没死毛猪呢，骂翁呢毛苗队呢个？毛苗墩爷啥地苗可以脱拉给家巴罗嘞？土苗个晓得讲毛苗墩爷，尾巴面里头呢，硬是也个晓拉给家巴罗嘞。阿妹阿皮，大变拉味嘞？阿妹，哈，大阿妹姐对嘛？大，没也大变拉味瓜，拉几把阿妹姐呀？毛苗墩啊，都也应对我问他阿爷，别问个可来里咯。一个嘛太你的，大大那那苗大姐呀嘞，太你也嘛特别毛苗墩个。晚班的大呢，比不会搞拍板嘞。阿皮，大，我大爷，陪你多年了，阿皮如马下来也拉瓜。明阿丽丽，毛苗队也怕跟起乌毛毛的呀。
when Tam Yi Yama, Bat Jasenegere, Ta, Ame, Amelinga Dai, Ame Dali, Mamu Dunye, Megan Pietuha, Mamu Dingo Milino, P. Pui Papare, Tami Tapa Donya, Pui Pet Alan Deni Jate, Pome Saino Dongma, Bidimia Piavi Yajini Jare, Mamu Dingali, Amaya Dohane, Ape, Ame, Horaga, Jogo Getting Bigate, Joye Jesu Shinu Bepia, Paru Tangabao, เจ้าพ่อรู้กูไม่ตัวลูกเสียไม่ใช่วันนี้เปล่าชาวบ้านเลยกูพ่อรู้น้าเลยวันนี้บางมิวตัวนี้เองแกจะมาพ่อไม่ใช่หนูทั้งใจได้เบลทัดตัวเราอเมริกาเลยเปล่าวันกูฮอบากว่างาตามีบริพิกี้อะไรอพีโรติโกติเจนี่กว่ามีบางมีอาการบางมิวตัวงูไม่จ้ารอบางมิวตัวมาพิพิสงูเสียงเปล่าอะไรบางมิวตัวยังมีบางริการเลยจังสงูติจ้าเลยมาเอ้อตรงนั้นกงจ้าเลยอะไรเลยอเมริกาเลย พลูจังพี่อะไรงาตาเปียววงยาส่วนใหญ่ฮอริกาพารัวจุดดูเยจิซูเชนุยเบียจุดเจซูจะมาเบียพารูปะกาจุดดูตาลิยกิยุสัยปีจารุอากุลูเปียงกังนายาระจิซูบาเบียนโมส่วนจุดดูเลยชาลูมส่งพี่นิจายามาเบียแต่เทจิอุมะมังกาพามันเซนโลโกจิซูเดินสกาเปียเรอแม่มาเบียจุดดูตัวที่จิซูกาซาลูมังกงนายอาอพูดแต่ลมาเรจุดดูตาลิอากุลูเปียงยาวนาระจุดดูลิมยาเรมังกาว ตาลีเอชตัวมาเจลีเอตัวเลยตระหนกมาต่อแต่มีเล็กขมยามาตาลีเปล่าตัวเลยก็อากูเฉยดีทำไมไม่ได้ถือถือพี่นิชาระงาตาเย่ไม่เอเชนชีรงเลยแต่มีสีอภิทัวร์อะไรเปล่าตุกขมยาเลยเปล่าตัวชามาบอกเว้ยพี่จีลีเข้าตาไปพี่เจ้าก็อเมริกาเช่นที่อยากไปจีลีก็ไม่หนีมีระแต่ส่วนเอ็มพารุก็ยุ่งใส่ไปเปล่าเจ้าจีลีสีก็ตัวอะไรเอาไหมอีกยุ่งใส่ตัวเจ้าโอเคพ่อเนี่ยกูรู้ จะกูขนาดลีตัวกันไปมาเปล่าที่เอ็มอะไรพ่อรู้กูรู้ใจตลอดนี่บ้าดูจะน่าซาจะน่ามันทำยังอามันอะไรเปล่าบ้าอภิรู้อเมริกาซีเซนไปบ้าเลยไหมใช่บ้าเลยมองยังตัวลูกยากูตาตัวบ้าแต่เป็นแม่พ่อหน้ากูยังต้องขนาดเหล่าลีลากันบ้าพ่อไม่เซงอ่ะเปล่าลีรอมามิวตัวเองชัดเจนช่างลากันเลยถูกกับพ่อไม่เซงอ่ะตัวยังชิลล์เอกลีเอ็ดเวม้าชิมันจูเลียวทอยบีมามิวตัวเองแล้วก็เวม้าวุ้นเซนไปเลยเจ้ปีรอ มามิวตัวยันนานีนาตัวแกพิสกากันนับย้อนเลยเบื้องเชี่ยมาดูรูปเป็นทุสกันแต่งงมาจ่ายเลยเอาแต่มาดูเดินในร้านเลยเก๋ตัวลุยตัวพี่รอโอเคปะเจ้าตัวอะไรเปล่าไหมพ่อแม่เสียงคุยอยู่ไรต่อมามิวตัวงาเองจีด้วยมาอภิทัดตัวบารอนเลยมามิวตัวเดียวเชี่ยดูมาจีเย็นในเอ็นซีก็อภิทัดไปในยาวเชี่ยลากันเลยแล้วมาตัวกูจีเนจ้าตัวมีอากูเลยตรีมามุมีเอาเมื่อจีกูอารมณ์ด้วยเจนในชาเลยตัวยาสิกามาจีสีมาเชี่ยในเกจเม มาจีเอ็นเองงูเช่าต่อเจลี่ยเจลี่อากูลาบิเลยโอ้ยก้าขอไล่เตะถูกกะเอ็งด้วยมาทับปอลาตัวกะโดนมาจีบเจเตอ๋อไม่อยากปอลาตีเอ็ปอนอ่ะตัวเจลี่สิลาเองเจ้าตัวเนี่ยยันด้วยเจนี่รู้ป่ะพี่เจลี่เอ็งมาสิลาตัวต่อพารีลาไม่หนีอะไรนินทาเจนน้องอารอน้องเล่มาจีเวท่าตัวบีนินเจ้าง่าแต่ไม่เล็กขมยาเอเชตะเกวเจนี่ยิ่งเคระตัวอากูจะเจนเธอต่อง่าเอ็งยิ่งดังมันนี่เนี่ย มาเข้าเบาตัวเองเจ้ามาเลยจ้างยืนชีวาเลยเจ้าจีลี่อุติชาเสียงเปล่ามาบ้าพี่อู้มาจ้าจะมุดตัวอากุทัดตัวทอมาจีก้าข้าจีก็ทับไปตัวตาจะจีเนี่ยมามิวตัวเป็นมาพี่ตั้มยาวนั่นมันแค่ไม่ดูดูกากามังทองนี่แกเลยจีลี่อากุคนนี้มาเจ้าละเฮ้นี่งูอากุทัดตัวลูกพี่เนี่ยมาเจ้าละขณะนี้บ้าตัวเองเจ้าจีลี่เนี่ยด้วยจะรู้ป่ะพี่มามิวตัวงาทอมาจีก็ต้องนั่งแบบมันพี่ เองด้วยงูพี่เหมือนกันมาจีก็โอเคไปรอคนนี้เลยฮะมามิวตัวมีเพียงเยาว์ลาบีปะโอเคอุลิจบเพียงเยาว์ลาบาบีจีลี่เนี่ยอุลิโอจบเสียงพี่อาเซียริโอต้องมันเซียริโอชิวาเรอากูรอจบกูจีลี่เนี่ยเช่นด้วยกันปีบาบีมีปากกาเปียวมาอุลิโรปากกาหน้าทางเหมือนแต่มาไปกว่าแต่เป็นแม่กูรอแต่มีเรื่องไอ้มาไม่ใช่เดียวกว่าตัวมีปากกาเมียวเมียสิโอขณะเลี้ยเป็นเราไหนเด้น้องยาสุยโนเพียงเยาว์ป่าไปกว่า มามิวตัวเดียวเชี่ยดูมาจีมาเอ็มมาไม่ใช่รักกูตีลายยาเลยค่ะใส่ตัวนั่นเลยตัวเลยแต่ส่วนเจ้าอุลีเนี่ยจะทอกูไปจ้างส่งเปียวเปียเขียบยาสิมามิวตัวเองตัวเปียวเปียเขียบเปียอันนั้นส่งกูเปียวเปียเลยเด้อุมาสังอามามิวตัวเปียวตั้มยากูอันอันเด่นในชามารีทอมาจีการ์มีมังจูจบีมาลูมงตีสอนในจีนี่เขียเลยอีกว่าอากูรู้ตียาเราเลยมิงกูจะเขียนหน้ามีเลยมามิวตัวเองใส่ชากว่าอุลีตั้มยาเลยมิงกูทอมีตาใส่ชาระ อากูรู้ตีเลยตัวน้าเลยเป็นนายมาบ้ากว่าโอเควะอุลีที่รู้เนี่ยมามิวตัวเองเปียลาเกเรเองกูเปียยาวต่อ
ยันนามก้าวเนี่ยมองมิวตุยเป็นปงสันเจ้าแต่ที่จีอุมามานุลิมยากาสุยเดจิมิจ่าชาร์เองมาจีเดียวขี่ตัวราสุรากุติตัวจ่าเลยมาโอ้งาตายเองอาเชนุสิบาดีเลยกว่าแต่เราจีเสียเปลี่ยนไปเนี่ยอ๋อพี่เราไม่เอเจสุเชนเอเดรียวเลยมันไม่เนี่ยองเลยกว่ามันไม่ว่าเอาไปเจ้าพ่อรู้กูก็ยุ่งใส่มาบ้าอีอีมองมิวตุยงาพ่อไม่ใส่หนูกูตุยเนี่ยไอ้มาลูลีเดมิชิตาร์เองมองดูมองอ๋อหนูก็เลยมิวบอกเนี่ยนั่นไล่ปอบี อาเวสะต้องสามยากุเลยเวไปชาร์เองพ่อแม่เสียงอ่ะรอเอ็กเวอ๋อไอ้หนูฉันตาลากูพ่อตีเอ๋ทวิเมลูรู้อาจารย์มองเห็นพ่อกับบ้ากูมาแล้วมาแข่งเจมูที่เราพ่อจะพามากูมาพิรักกะจีจูสัจเจเมลูพ่อกับพี่เจเนกเวพ่อแม่เสียงอันยิ่งสลายเดมองมิวตุยเนี่ยตัวยังมีบาริกาเลยพ่อแม่เสียงใส่สูงมากูมาดูแลลูกพี่เรตัยไล่นาจ่าชาวารีมาจีขี่มาเปียยาวลาเดลูอุโมงค์เสียงเอ็มมาลูกตมาดูแลยาวจังจ่าลีรอ มองมิวตัวมาวันตาตะจีเน่อพี่ตัววารีอุโมงค์เสียงเนี่ยเอ็งสิ่งก็ชอบดอกมาจีเน่ดูอุโมงค์เสียงโน่เลมิอาหัวดูไล่ชาวารีมองมิวตัวมาอุโมงค์เสียงโน่ชินิจันจาววันตาลุนี่เลยตัวยังปงสังกูเปลี่ยนเลยเปลี่ยนเสียงไปจีนี่ยังเพี้ยมาจีนี่ก็ชอบลากเลยมาจีกาเลยมองมิวตัวยังไม่น่าเลวจีเอ็งพี่นี่เดี๋ยวมองมิวตัวงาเลยมาจีไม่น่าเลวแต่เช้ามาจีมาคว้าเก็บบุแกตาเนี่ยตมีรู้ลลลลลสกับพี่เจ้าลลลไม่มา อุโมงค์เสียงงานนี่ยามาเผชิญไปเลยอุดรทอมาจีอารอมาลูลาสวาเพียงไม่น่าเชื่อเชื่อไม่เป็นนี่ยามามาเท้าทัวร์ค่ะงานมิ่งอุลาลูกพี่นี่เลยอุโมงค์เสียงมาอัตมามาเนี่ยพี่ไล่เลยรอทอมาจีก้าสังจีอังจีเนี่ยนี่ยามาถ้าไปทัวร์ตัวเลยอุโมงค์เสียงโน้ทัวร์ตัวรอมามิวตัวงานมาจีนี่อยู่ตัวแกไปจีเลยอากูใส่สูนี่ไล่พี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 ่เราอากูลงกูตีบีบ่าวไปอากูจีใส่เล่มสูบบุบ ทีนี้ดิเจดีอากูจะเนี่ยพี่นามิสูเรสิเนี่ยสร้างนี่แกรับอากูเจี๋ยมามิวตัวงามาเจี๋ยกูเลี้ยวปุ๋ยกับพลายปารอเลยมาเจี๋ยเล่ไล่เต็มในป่าตัวชาเลยปีนั้นเชิดดูน้าอุ้มยันนาเจยิ้มยาเจ้าอุ้งตัวอุ้งใส่จีนิชาวารีฮิฮะทูเจมวยจีดกังกาเอ็งเป็นสีมาบางมิวตัวโน้ทายนี่เลยเอ็งสีก็ทอดตาดจีเน่แบบเป็นจีทองบีรอเชียวชาลาวารีมวยโดนแต่จ้ามามิวตัวโน้เลยอาทิตย์ละเนี่ยจีไล่ดอก ทุ่มวิจิกรมยันไล่จ้าวารีมวิจิกรมามิวตัวโน้ทายแลนด์ในเทมาบีมามิวตัวเองทั้งหัวเช้าหลังเกบีมามิวตัวเองชนะกูเป้าชาไล่ไปเอ้ากูฮิมาเจี๋ยสุยเดจิโอเดมามิวตัวเองโอเดมาเจี๋ยเอโอตัวเฮนูเดซเทททบอลหลังเกเรอาจารย์มามวิจิกรมามิวตัวเองชนะกูเป้าชาไล่เทมาบีเช่นสุดลู่จูดเช้าตัวเองเปียงตัวอาจารย์เพื่อเดโชคดีเพื่อเจ้าไล่เดเพื่อเจ้ามามิวตัวเองมาจีรูกาเอโอลุมาส่งจ้าว เดี๋ยวมีหน้าเดียวจีไล่มือมาพี่ตัวอะไรจู้จี้อยู่จีไล่เนี่ยน้ำเลยนายพี่นี่จ้าจีเฮ้เฮ้ป้าพี่จ้าเลยสูบีรอทอมาจีเดียวพี่ยาวลากเลยอ๋อที่จู้ว่าบาลูดีมาเยี่ยนี่ฮะเลยตัวเมย์ทอมาจีเลเทอจู้ยาวตัวจีมามามิวตัวเนี่ยมาจีมาสู้ยิงสอนในตาจ้าเลยป้าพี่เนี่ยจ้ารู้เมย์สาวๆมือจีจะกังอากูลากไก่ตาแต่เป็นแม่มือจีอากูไก่ปวดลงนี่รู้จู้จี้พี่ตัวเมย์อะไรจู้จี้มาไก่มาเนี่ยตอนนี้จะคู่กับพี่นี่มาเมย
ไม่ใช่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 ไม
ဟုတ်ကဲ့ဘလို့လဲကလေးမလေးနဲ့အစင်ပြပြဖြစ်ခဲ့ရလားဟုတ်ကဲ့ဖွာကျုံနဲ့မကြီးတို့တရားကိုတရားနားလည်ပြီးနိုင်ကြလို့အစင်ပြခဲ့တယ်ပြောရင်းနဲ့မောင်မျိုးသွင်းကစကားကိုရှက်လိုက်တယ်မောင်မျိုးသွင်းရဲ့အမူအရာကိုဖွာမယ်စင်တစ်ချက်ခဲခဲလိုက်ပြီးဘာကများအစင်မပြဖြစ်နေရလဲမောင်ရင်မိလိုက်လီတော့မောင်မျိုးသွင်းကသူတို့ကျုံငယ်ရတယ်မွေးကြီးရဲ့ဖြစ်ကိုပြောပြတယ်ဖွာမယ်စင်ကကော
ถ้าส่วนที่รับแบบจะมีตัวเชื่อหลายวิสัยทบบ่เลยเขาจะละมองยังเขาแก่มองมิวตัวเองก็เงียบไปทีเลยก็มีถ้าส่วนที่รับแบบจะมีเรื่องตัวประตูมีอะไรมองยังจะมีมีอะไรก็จะยาวๆละถ้ามามองยังที่ไม่สวยเลยก็ไม่ละที่รับแบบจะมีเรื่องตัวเจ้าเชื่อตัวมาจีรีมีดอมาจีบ้าพ่ออีมองยังเชื่อตัวมีเขาแต่ละเขาบอกอะไรพ่อมาจีรีมีสบายไม่เลยตัวมีด้วยตัวรับบ้า
Tapi melu majili apa maro, mungkin ayam lu cek syarat tu ba. Oh, ini, hebat juga. Tuna pame singa, mau mui tuan gua baca gama sama biar apa bu? Mau mui tuan le ni ama terdari. Nada ni ma? Ejeno biar ejeno, betul ni tuan jenol le. Hari ing ada majine tuan jenol ba. Okay, tahu ejen ngah sang bija ba. Ini dalam ye. Egan dan ia mah paman seni mau dulu yang seni jari. Alu tama lenyong biri egan mah thay ni jasa. Cuma orang memang boleh dulu jauh labi. Ada dulu lah. Betul ni mian dua jenol le. Mama le, siapa orang ni dua jenis solo jauh sahkan cara ba. Oh, memang ada dulu lah. Memang gua yau jang jauh biri lah. Okay, ing bapa mesti ubi sahkan cara. Hobi, tahu ing gua bapa lelu siapa siapa tua lori. Macam le apa yang tua siapa silo. Jika ada mian kena lau sang bija bau no. Siapa lagi gua? Tapi tu aja sih ada tu apa? Paru awal sahaja sih itu sah ni bami. Macam yang paman saya guna sebagai ibu guna tuan. Macam itu tuan raja lima. Apa orang mah Thomas di sana kiri? Thomas jika, egan mah Thai ni dia paman saya guna susah jin. Egan guna sah nak kembali. Paman saya guna jin kau mah guna Thai lagi. Tuan ruah biar lari betul ni. Jangan macam ni ye ederia. Bahasa mian sih jalu sah nak jalan. Nenek jin nenek tuan ni milai de. Ni ya Thomas jino. นี่เป็นอะไรมาตีบาลาเอ๋ตัวที่อาบอลีมามีตัวเองขมยาผิวบุหรี่ก้ามูจางกันลิ้งก้าวตาชาระตัวที่จู่ก็บาริลาพยอนี่อะไรเฮ้ก้ามานี่เจ้างามาตีอุทเทนี่อะไรนี่งูมีงูเด็กกันนี่บ้าเส้นบ้ากังมาสุรากาสะเมสิงอ่ะตีเลยเฮ้ฮะนี่บาพยอนี่เลยพยอนตัวมาจีก้าพ่อเมสิงอุดาดเช็คข้าวไปรอเนี่ยเราหนีจีเนจีเลยเอ๋นี่ก้าเสสที่มาขมยาแม่บีนี่อะไรงาลาเกียร์เจ้างา นี่มามีตัวอ่ะปอนี่เป็นยารีเนตเอาไปเกเรจ้านี่เลงอุปยอบุลากีราวิเหอะกูรับประมาณสองนิ้วลาตรีปีละที่เป็นยารีสตองนี่เองนี่เป็นยากุยนิ้วบางอาเพชายาลิเมพี่ก้าพ่อแม่เซงก้าไทยนี่ยามาทลายเดปีนเอาตาวิโกทาวิเอ็มเบียงโกทับบุปยามารีจะเป็นแม่มังโจโกเชนตัวเสบีตุกันนั่งมาไล่เคเรทุเซนทอมาจิก้าพ่อแม่เซงทังโกมีเราหนีจีเนจีนิลียะจอบีทารีพ่อแม่เซงก้า พนักงานบอกจะหมดจะเช่าชาไลลี่รอทอมาจีเดียวอายุจูบเย่เลี้ยจ้าตัวชาวบ้านเลยเลี้ยจ้าเนี่ยเป็นสมัติเนี่ยตัวเรื่องตัวนี้เลยทอมาจีก้าพ่อแม่เซงก็เจ้าเล่ตัวแห่งพี่จีนิชาเลยพ่อแม่เซงก็เลยจบไปเลี้ยมาเฮ้ก้ามานี่เป็นยังเล่ากับแม่เซงก็มาไม่บุญเนาะเอ๋งานนั่นจะเข้าเปลี่ยนอะไรนี่เป็นยังก็สมบูรณ์เปลี่ยนท่ามาหาลูกว่าเรานี่เจ้าอารมณ์ที่จะยามเอ๋ที่แต่แม่มาเนี่ยพี่อบินี่ยามาทัดตัวเลยมามีตัว
ทอมาจีก้ามามิวตัวงูขอไล่เต้ตัวใหญ่ตัวมาหูยังกาลูมาลูมาดีเดียวปงสันเลมิชิชาบาบูมาหูบ้ากวยมามิวตัวโนเอ็มมาเอเดรุชิเรโซตัวรอยไล่มาลาจาวละพ่อรู้ละตัวรู้ก็เจ้าขอบาร์เลยพ่อกามาไล่เฉินเดียบุโซโลท้าเกล้าบ้าท่านเอ็ดจะรอกับลูตี้อะไรเจ้ามีอาเปียวมิลูละแต่มาหูบ้ากวยอุ้มมามิวโลตี้อะไรบ้าโอ้โหเกจจะรอนักบ้ามีอาเปียวมาเลยเจ้าเป็นเซนเซียเลชินิติลูเล ยาเลยยาเลยมามิวตัวเองเราเสียชีวิตเอาแต่สลดดอกทดลองเสียไม่ใช่หรอเปล่ามามิวตัวเองทัดตัวเลยหรอทอมาจิกามามิวตัวเองน่าจะกูจีบีแต่เพียงแต่เช็ดชาลัยปารอเลยทุนี้ก็มามิวตัวเนี่ยมามิวตัวเองมีบางอย่างอารมณ์อุโมงค์สายเอ็มมาชินิสิงทอมาจิกามามิวตัวเองเองสิ่งกูเชื่อเชื่อแล้วแค่ปารอเลยมามิวตัวเองเนี่ยเอ็มมาเอ็กมาทายในใจเลยพ่อแม่สิเนี่ยมาดูรู้ฮะทอมาจิโอมีเนาะมาดูเนี่ยมาอุโมงค์นี้มาทับี พ่อแม่เสียอนาคตแต่ตัวยาจ่ายนี่เปล่าตีตาไปเอพ่อแม่เสียเปลี่ยนเลยหรอทอมาจิกาคงมาเว้นทางไหนไปเจ้าลาบุส่งเชื่อทาราจาบาบีอะคุมาเวลาเพียตัวราบะเอนี่เป็นลูกเส้นซาทาแต่เลยเสบิโรไม่เมอมาละเจ้าเลยเจ้าอย่าทำมีเยี่ยมเขาไปเมจีเลโกทำมีเยี่ยนลูกเชิดดาบะนาบีมามิวตัวหาทำมีเล่บอดามุมาทาเวทำมีเล่บวากุพิษีเปียเมลูโลเจ้าอดุยริมากเกบาร์เลยเจ้าอย่าเป็นยานเอลูดเพื่อตากุพิษาระอันนี้เนี่ยมีอาชีพเก็บไปเม เจ้าเย็บเป็นยานเอลูดเพื่อตากุพิษาระอันนี้เนี่ยมีอาชีพเก็บไปเม่บางมิวตัวเองบอกเราเจ้าจะโดนมาตาบาร์เองบางมิวตัวเองทำมีเล่บอกเราเช็คเห็นชาเรตุสุราเลยเจ้าติดติดชะชะตีไหลบาร์เองไอรอนี่บาสเซลล์มาเลยงาบกาเลยนี่ก็ไม่รู้ไปเม่บัจจิลีบอกมาไม่เห็นยันโนเช็คเห็นชาเรตุสุราตีโลอากูเกย์สามาประตูมามาเปียวเอ้ยนี่เนี่ยได้ใหญ่ลาดด้วยลาไปเอ้ยเช่นส่งเปียวใหญ่เอ้ยอากูเกย์สามามิวตัวโนรางงาบกาตีไปมาเท้า เจ้าพ่อเปลี่ยนใจเป็นยาริสมาไหมถ้ามาเจ้าจะมีเรื่องเนี่ยมามิวตัวโนบอกมามากเกอมาริโอเชลูชามิทมาเร่เอ๋ง
อาลูจะน่ากันเลยเอร่าไปเองยี่เบก้ามาเรือตาส่งไปยี่ตมีเนี่ยตมะปูน่าจะมาเรือตาทำมาลงเนี่ยตาส่งยังกูเกยซาริโกงาประตูมามาเปียวกุศลกันดีไปเลยทีลูกเกยซาสุราตีด้วยเนี่ยประตูประตูตัวมามาก้ามุเอโอเคป่ะพ่อจบพ่อเปียวเลยแต่งลูกไปไหมทีลูกเนี่ยตัวมาจีก้าพ่อไม่สิงตันเตสานสูบีตุยเอปิญญาริโกส่งเปียบารอเลยปิญญาเนี่ยส่งเปียบีมามิวตุยนุเยมิงลาสังมัง วันตาอายาป่าวเองเข้มเป็นชาวบารีอุโมงค์สนุเลอันวันตาตัวใจบางมิวตัวหนูมิงลาสังปีลีมาตาพ่อแม่สิงหนูต้องทนรักกูเพียงหลังเกจจาบารอเร่บางมิวตัวหนูรอปีอันยาทำไม่เพียงเสบุเช่นเลี้ยงเบี้ยบีเพียงจังตาพ่อแม่สิงพ่อเกเร่บางมิวตัวหนูในท้องมาจีรัวเล่พ่อแม่สิงตัวลูกเอเดซาซีซาและสามยากุเล่นในอพีเทบีไลจาบารอเร่ปริเดมยาเชนน้อยดีมาเลจมารีเอเชนิกานีสันนังกามยาสาวกูเดินเสบีตัวมาเพียบารี